ໄທກໍຮູ້ຈັກເລື່ອງນີ້. ແລ້ວຈະເວົ້າໃຫ້ຟັງ ມື້ນີ້ຈະຂໍເວົ້າເລື່ອງວ່າ ກ່ອນຈະເປັນອົບພະຍົບນີ້ນະ ເພາະລູກຫຼານຢາກໃຫ້ເວົ້າ ສັນຍາ 1973 ຂ້າພະເຈົ້າຍັງມີເວລາຢູ່ເນາະ. ເວລາເກີດສົງຄາມໃນລາວນັ້ນ ປະເທດລາວບໍ່ໄດ້ປະກາດສົງຄາມ. ພວກລາວອິດສະຫຼະບໍ່ພໍໃຈໃຫ້ພະເຈົ້າແຜ່ນດິນເຊັນເອກະລາດກັບຝຣັ່ງເສດ. ຍາລຸງໂພຂຽນບອກແດ່ເດີ ວັນທີເທົ່າໃດ ໃຫ້ເຕືອນລູກຫຼານຕື່ມອີກ. ຝຣັ່ງເສດມອບເອກະລາດໃຫ້ລາວ. ພະເຈົ້າແຜ່ນດິນລາວໄປເຊັນຮັບເອົາຢູ່ປະເທດຝຣັ່ງເສດ ຢູ່ປາຣີ. ແລ້ວໃນເງື່ອນໄຂຂອງສັນຍາມອບເອກະລາດນັ້ນ ຜູກມັດມີເງື່ອນໄຂດຽວ, ຄວາມໝັ້ນຄົງ ຝຣັ່ງເສດຍັງປົກປັກຮັກສາໃຫ້ຢູ່ ຖ້າເກີດຄວາມໝັ້ນຄົງ. ຍັງມີການພົວພັນຢູ່, ຍັງມີ mission militaire française au Laos ຢູ່ຄາວນັ້ນ. ເຂົາຮ້ອງວ່າ MMF Mission Militaire Française Outre-mer ຍັງມີຢູ່ ຢູ່ໃນຄ້າຍວັດໄຕນ້ອຍນະ, ຢູ່ວັດໄຕນ້ອຍ, ຄ້າຍທະຫານຝຣັ່ງຢູ່ວັດໄຕນ້ອຍ, ທູດຝຣັ່ງຍັງຢູ່ນັ້ນ. ເຂົາກໍບໍ່ໄດ້ເຮັດຫຍັງດອກ, ເຂົາກໍແມ່ນຢູ່ໃນຕາມໜ້າທີ່ຂອງເຂົາ. ສ່ວນລາວນັ້ນໄດ້ເອກະລາດແລ້ວ, ແຕ່ພວກລາວອິດສະຫຼະບໍ່ພໍໃຈ, ເຂົ້າປ່າໄປຫາໂຮຈິມິນ ຢາກເປັນຄອມມູນິດ. ແຕ່ຫຼາຍຄົນໄປແລ້ວ ເຫັນວ່າເປັນຄອມມູນິດມັນບໍ່ດີ, ກັບຄືນມາ. ຢູ່ໃນນັ້ນກໍມີພູມີ ວົງວິຈິດ, ບໍ່ແມ່ນ, ຢູ່ໃນນັ້ນກໍມີພະຍາພູມີ ໜໍ່ສະຫວັນ ກໍກັບຄືນມາ. ຫຼາຍໆຄົນກັບຄືນມາ. ຕໍ່ມາແລ້ວ ສຸວັນນະພູມມາເປັນໂຕການ, ຂ້າພະເຈົ້າເຫັນວິດີໂອແລ້ວ. ເວລາປະກາດລົ້ມເຈົ້າຊີວິດນະ, ສຸວັນນະພູມມາດີອົກດີໃຈ, ເຕັ້ນໂດະເຕັ້ນໂດງ, ກອດນ້ອງຊາຍ, ຫອມປາກຫອມແກ້ມກັນ, ຫອມແກ້ມສຸພັນວົງ. ຂ້າພະເຈົ້າເຫັນໃນຄລິບວິດີໂອ, ຫາກໍໄດ້ມາເຫັນ. ຂ້າພະເຈົ້າໂພສໄປແລ້ວ, ຜູ້ໃດເຫັນອັດໄວ້ແດ່ເດີ, ກອດໄວ້ແດ່ເດີ. ສຸວັນນະພູມມາຫຼົງທີບຫຼົງທາງ, ດີໃຈທີ່ລົ້ມເຈົ້າຊີວິດໄດ້, ດີໃຈທີ່ເຈົ້າຊີວິດລາອອກ. ຄວາມຄຽດແຄ້ນຂອງສຸວັນນະພູມມາກັບເຈົ້າຊີວິດນີ້ຝັງເລິກ, ສົ່ງນ້ອງຊາຍຕົວເອງໄປຕໍ່ສູ້. ຜົມບໍ່ໄດ້ຮຽນລຸງ, ໄທບໍ່ສອນເລື່ອງລາວຝຣັ່ງເສດ. ເຂົາບໍ່ສອນດອກ, ເພາະວ່າເຂົາບໍ່ມັກຝຣັ່ງເສດຄາວນັ້ນ, ເຂົາຄຽດ. ເຂົາສອນ, ລຸງໄປຟັງຊີເນມາຢູ່ຄ້າຍພະຍອດເມືອງຂວາງ, ເພິ່ນບອກປະເທດລາວເປັນຂອງເພິ່ນ. ເຂົາສອນທະຫານໄທວ່າປະເທດລາວເປັນຂອງປະເທດໄທ. ເຂົາສອນ. ເພິ່ນເສຍປະເທດລາວໃຫ້ຝຣັ່ງເສດ, ລາວກໍເປັນຂອງເພິ່ນ, ເພິ່ນສອນນະ. ປະເທດລາວບໍ່ມີ, ປະເທດລາວເປັນປະເທດໄທ, ເພິ່ນສອນເດ້. ອັນນີ້ໜັງເດ້, ໄປເບິ່ງໂລດ, ໄປເບິ່ງໜັງມ້ວນນັ້ນໂລດ, ຄັນຈະເຫັນນະ. ຂ້າພະເຈົ້າຟັງແລ້ວ ຂ້າພະເຈົ້າກໍເຊີຍຢູ່. ຮະ ເຂົາໂຄສະນາຊວນເຊື່ອແບບນັ້ນ. ໄປເບິ່ງໂລດ, ໜັງ ເປັນໜັງໂຄສະນາຊວນເຊື່ອ, ເປັນໜັງຈິດຕະວິທະຍານີ້ ສອນວ່າລາວນີ້ເປັນຂອງໄທ. ຄັນບໍ່ແມ່ນກໍໄປເບິ່ງໂລດໜັງນັ້ນ, ໄປເບິ່ງນຳຄ້າຍທະຫານເດີ. ລຸງໄປເບິ່ງຮູ້ຈັກ. ແລ້ວສຸວັນນະພູມມານີ້ດີໃຈເຕັ້ນໂດະເຕັ້ນໂດງ ເວລາປະກາດລົ້ມລາຊະວົງນີ້ນະ. ວັນທີ 2 ທັນວາ ປົດລັອກເຈົ້າແຜ່ນດິນລາອອກ, ສຸວັນນະພູມມາດີໃຈຫອມແກ້ມນ້ອງຊາຍຈອດໆ. ຄວາມຫວານຕອນນັ້ນ ເປັນບ້າແລ້ວຕອນນັ້ນ, ບ້າ. ອີກບໍ່ນານ ຫວຽດນາມປະກາດໃຫ້ເປັນຫົວເມືອງຂຶ້ນຂອງຫວຽດນາມ 1977. ສຸວັນນະພູມມາຊັອກຕາຍເລີຍພີ່ນ້ອງ, ຕາຍຄາທີ່ນັ່ງເລີຍພີ່ນ້ອງ. ດຽວລຸງໂພຈະຂຽນອອກມາ ຖ້າລຸງໂພຢູ່ນີ້ນະ, ຊັອກຕາຍເລີຍ, ຫຼົງຄາລົມຂອງແກວ. ຫຼັງຈາກສຸວັນນະພູມມາຕາຍບໍ່ດົນ, ສຸພານຸວົງກໍຕາຍຕາມ, ເຈັບອົກເຈັບໃຈວ່າຫຼົງຫວຽດນາມ, ຫຼົງສາວຫວຽດນາມ, ຫຼົງຄຳໂຄສະນາຊວນເຊື່ອຫວຽດນາມ. ສຸພານຸວົງອອກເອີ່ຍປາກວ່າ ຂ້າພະເຈົ້າໄດ້ຫຼົງທາງ, ໄດ້ຫຼົງຜິດ. ຂ້າພະເຈົ້າຂໍຝາກໄວ້ໃຫ້ລູກໃຫ້ຫຼານ ຜູ້ກັດເມື່ອຍາລຸນ ໃຫ້ຟັງຄວາມຄົນລາວນອກ. ເຂົາຮູ້ຄວາມຈິງ, ເຂົາໜີໄປຕ່າງປະເທດ. ເຮົາຜູ້ເກີດມາຍາລຸນໃນປະເທດ ຄວນຈະຕ້ອງຟັງຄົນລາວນອກ. ຂ້າພະເຈົ້າຫຼົງຄວາມງາມ. ຂ້າພະເຈົ້າບໍ່ຮູ້ວ່າຄວາມງາມຂອງຫວຽດນາມຈະເປັນພິດເປັນໄພຂະໜາດນີ້ ແລ້ວລາວ, ຂ້າພະເຈົ້າບໍ່ຄິດເຖິງວ່າຫວຽດນາມຈະທຳເຖິງຂະໜາດນີ້ກັບປະເທດລາວ. ນີ້ແຫຼະ ສຸພານຸວົງເສຍໃຈຕອນກ່ອນຕາຍ. ຄົນລາວຄວນໄປຄົ້ນຫາຄວາມຈິງ. ບັກລູກຊາຍສຸພານຸວົງຢູ່ນິວຊີແລນ, ບັກລູກກົກ, ບັກລູກທີ່ເຫຼືອຕາຍນັ້ນ, ອີແກ້ວກໍຕາຍໄປແລ້ວ. ລູກຄົນສຸດທ້າຍກໍມາເປັນທູດຢູ່ຝຣັ່ງເສດ. ໄປກວດຄົ້ນເບິ່ງພໍ່ຂອງມຶງສັ່ງແນວໃດ. ນີ້ແຫຼະ ສອງອ້າຍນ້ອງນີ້ຫຼົງຜິດ ໄປນຳເອົາຜີເຂົ້າບ້ານ, ເອົາຜີປອບມາກິນຕັບກິນໄຕປະຊາຊົນ, ສາບແຊ່ງໃຫ້ພວກມຶງເປັນເວນເປັນກຳ. ພໍມຶງຕາຍແລ້ວ ລູກມຶງກໍເປັນເວນເປັນກຳຕໍ່ໄປອີກ. ກະອັກເລືອດຕາຍ. ແມ່ນແລ້ວ ນະລົງ, ແຄ້ນຍ້ອນວ່າຫຼົງຫຼານສາວສຸພານຸວົງ, ຫຼົງຫຼານສາວໂຮຈິມິນນັ້ນ. ວັດທະນາບອກວ່າ ໄກສອນ ພົມວິຫານ ເປັນຄົນລາວຫຼືເປົ່າ? ໄມ່ຄັບ ແກ້ວລອດ 1000 ເປີເຊັນ. ຍ່າແມ່ດົກ ຄົນມຸກດາຫານກໍບໍ່ແມ່ນແມ່ລາວ. ຍ່າແມ່ດົກເປັນແມ່ໝ້າຍ. ພໍ່ໄກສອນເປັນຄົນຂັບລົດໃຫ້ຝຣັ່ງເສດ ມາລາວ ກໍເລີຍເມືອນຳເອົາລູກມາ. ບັກໄກສອນຕອນນັ້ນອາຍຸ 5 ປີ ເວົ້າພາສາລາວກໍບໍ່ເປັນ. ເອົາມາເຂົ້າໂຮງຮຽນຢູ່ລາວ. ເພາະຕອນນັ້ນຝຣັ່ງຍັງຄຸ້ມຄອງຢູ່. ອັນນັ້ນວ່າໄກສອນໃຫຍ່ຂຶ້ນມາ ມັນບໍ່ແມ່ນລາວ, ຍ່າແມ່ດົກກໍບໍ່ແມ່ນແມ່ມັນ. ມັນຊື່ໄກສົນ ຫງວຽງເກີສົນ ບໍ່ແມ່ນລາວ ແກ້ວ 1000 ເປີເຊັນ. ໜູຮັກຄືໄດ້ເປັນປະທານປະເທດ ລູກເປັນເບິດ ພວກຫ້ານີ້ ພວກແກ້ວນີ້ໄດ້ເປັນເບິດ. ແກ້ວທຸກຄົນເກືອບຊິໄດ້ເປັນ, ບໍ່ໄດ້ເປັນຕັ້ງແຕ່ບັກວິຍະເກດບໍ່ໄດ້ເປັນ, ໄດ້ເປັນແຕ່ນາຍົກ, ບໍ່ໄດ້ເປັນປະທານປະເທດ. ນີ້ແຫຼະ. ດັ່ງນັ້ນພີ່ນ້ອງ ເລື່ອງນີ້ນະ ບໍ່ແມ່ນລາວ ແກ້ວ ແກ້ວເບິດ. ໜູຮັກກະແກ້ວ ແກ້ວທີ່ມາພ້ອມໂຮຈິມິນຢູ່ບ້ານຫວັ່ນພະລາກາ. ສະໝານ ວິຍະເກດກະແກ້ວ ມາພ້ອມດຽວກັບໂຮຈິມິນ ເປັນຂະບວນການຄອມມິວນິດ. ໄກສອນກະແກ້ວ ຖືກສົ່ງມາຈາກໂຮຈິມິນ. ເຫັນບໍ່ລະ? ແກ້ວເບິດ. ໜູຮັກກະແກ້ວ, ໄກສອນກະແກ້ວ, ວິຍະເກດກະແກ້ວ, ຄຳໄຕກະແກ້ວ, ແກ້ວເບິດພີ່ນ້ອງ. ລາວເຮົາຈັ່ງເວົ້າຫຍັງບໍ່ໄດ້, ລາວເຮົາຈັ່ງທຸກຈັ່ງຍາກຄືຄູ່ມື້ນີ້ນະ. ສຸພານຸວົງບໍ່ແມ່ນແກ້ວ, ແຕ່ເປັນລູກຊອດແກ້ວ, ສຸພານຸວົງກໍໄດ້. ລູກແກ້ວເວົ້າຄວາມຮ້າຍແລ້ວເຊີງກັນໃນຄອກມ້າ. ບັກແກວເປັນລູກນ້ອງຝຣັ່ງເສດ ເຂົ້າໄປທຳຄວາມສະອາດໃນຄອກມ້າ ເລີຍໄປຫຼົງທີບຫຼົງທາງ ໄປນອນກັບຄົນໃນວັງ ເຊື້ອສາຍຄົນໃນວັງ ເກີດບັກນີ້ຂຶ້ນມາ ສຸພັນນະວົງ ພະເຈົ້າແຜ່ນດິນອີລຸຕົນ ໃຫ້ກຽດໃຫ້ສັກສີ ຍົກຖານະເປັນເຈົ້າວັງໜ້າ. ມັນບໍ່ແມ່ນເຊື້ອເຈົ້າຊີວິດເດ້ນີ້ ພວກນີ້ມັນເຈົ້າວັງໜ້າ. ມັນກໍເລີຍຢາກເປັນເຈົ້າຊີວິດ ມັນກໍເລີຍຢາກເກັ່ງຢາກດັງ. ກັບຈາກຮຽນຝຣັ່ງເສດ ເປັນເອັນຈິເນຍແລ້ວ ເປັນວິສະວະກອນແລ້ວ ໄປລົງຫວຽດນາມເລີຍ. ນຳເອົາຄອມມິວນິດ ນຳເອົາແກວເຂົ້າມາທຳລາຍປະເທດໂຕເອງ ແລ້ວສ້າງໃຫ້ປະເທດລາວຕ້ອງຕົກຢູ່ໃນອຳນາດຂອງແກວມາ 50 ປີ. 25 ປີຢູ່ໃນປ່າ ເຂັ່ນຂ້າກັນກັບຄົນລາວ ຕໍ່ສູ້ກັນຢ່າງດຸເດືອດ ເອົາແກວ ເອົາເຈັກ ເອົາຣັດເຊຍ ເອົາຄອມມິວນິດສາກົນມາທຳລາຍປະເທດລາວ ທັງໆທີ່ລາວບໍ່ໄດ້ປະກາດສົງຄາມ. ນີ້ແຫຼະ ຕອນນັ້ນຝຣັ່ງເສດມັນມາຍຶດລາວ ກໍແມ່ນມາຍຶດຕອນວ່າມັນບໍ່ໄດ້ເປັນຄອມມິວນິດ. ແຕ່ຫຼັງຈາກຝຣັ່ງເສດພ່າຍແພ້ດຽນບຽນຟູໄປແລ້ວ ມັນເປັນແກວເບິດ. ແຕ່ຝຣັ່ງເສດຄອມມິວນິດກໍຍັງຊ່ອຍພວກ ຝຣັ່ງເສດຄອມມິວນິດຍັງຊ່ອຍພວກແກວ ຍັງຊ່ອຍພວກແກວໂຮຈິມິນໄດ໋ ພີ່ນ້ອງ. ເພາະວ່າແກວຝຣັ່ງເສດບໍ່ມັກອາເມລິກາ. ຝຣັ່ງເສດນີ້ຫຼິ້ນສອງໜ້າໃນເວລານັ້ນ ບໍ່ມັກອາເມລິກາ. ຝຣັ່ງເສດຄຽດໃຫ້ອາເມລິກາວ່າ ປ່ອຍໃຫ້ດຽນບຽນຟູຕົກ ໃຫ້ໂຮຈິມິນຊະນະ ເພາະວ່າອາເມລິກາທຸ່ມເງິນໃຫ້ຫຼາຍແລ້ວ. ເຄື່ອງຍົນອາວຸດທັນສະໄໝກໍແມ່ນອາເມລິກາໃຫ້. ຄຽດໃຫ້ອາເມລິກາວ່າບໍ່ມາຊ່ອຍ. ນີ້ລະເລື່ອງຂອງມັນ. ບັນຫານີ້ເຮົານີ້ເປັນຜູ້ຮັບກຳ. ເຂົາເປັນຜູ້ສູ້ລົບກັນ, ເຂົາເປັນຜູ້ຄຽດແຄ້ນກັນ, ເຂົາເປັນຜູ້ກຽດຊັງກັນ, ແຕ່ເຮົາຄົນລາວຕາຍຟຣີ. ຕາຍຢູ່ດຽນບຽນຟູ ຊ່ອຍຝຣັ່ງກໍພໍແຮງ. ຕາຍຕອນອາເມລິກາເຂົ້າມານີ້ກໍພໍແຮງ. ຕາຍຫຼັງຈາກເຮົາຍອມ, ຕາຍຫຼັງຈາກເຮົາຢາກໄດ້ສັນຕິພາບກໍຕາຍອີກ. ຕາຍຫຼາຍຂັ້ນ, ຕາຍຫຼາຍຕອນ. ຕາຍຕອນນີ້ ຕອນອຶດຕອນຢາກກໍຕາຍອີກ. ລາວນີ້ ໂອ້ຍ ເວນກຳລາວເອີຍ. ຈັ່ງແມ່ນເວນ ຈັ່ງແມ່ນກຳ, ຈັ່ງແມ່ນທຸກ ຈັ່ງແມ່ນຍາກ. ເມື່ອໃດຊີວິດທຸກວິດຍາກ ສາທຸ ຂໍໃຫ້ຄັ້ງນີ້ເປັນຄັ້ງທີ່ຂ້າພະເຈົ້າໄດ້ເຫັນປະເທດປ່ຽນແປງ. ຄັ້ງນີ້ໄດ້ເຫັນຜະເດັດການລົ້ມສະຫຼາຍ. ຄັ້ງນີ້ໄດ້ເຫັນປະຊາທິປະໄຕ ແລະ ເສລີພາບມາພ້ອມກັບເອເຊຍປາຊີຟິກຄັ້ງນີ້ເດີ້. ລະເບີດຕົກຄ້າງເປັນລ້ວນໆ ເປັນລ້ານໆຕັນ. ອັນລະເບີດຕົກຄ້າງນີ້ເປັນຂອງຫວຽດນາມກໍຄຶ່ງ. ຫວຽດນາມຝັງມິນ ຝັງລະເບີດ. ອາເມລິກາຖິ້ມລະເບີດກໍເຫຼືອບົມບີ. ແຕ່ທີ່ຈິງແລ້ວ ລະເບີດທີ່ຍັງໄມ່ແຕກທີ່ອັນຕະລາຍທີ່ສຸດເປັນຂອງຫວຽດນາມເໝືອນກັນນະ. ພວກຫວຽດນາມນີ້ຝັງລະເບີດແຕ່ເໜືອເຖິງໃຕ້ ແລະ ສຸດເລີຍແຫຼະ ເພື່ອປ້ອງກັນບໍ່ໃຫ້ທະຫານລາວໄປ, ເພື່ອປ້ອງກັນບໍ່ໃຫ້ທະຫານອາເມລິກາມາ. ຫວຽດນາມເປັນຄົນຝັງລະເບີດເຍອະ. ແຕ່ຫວຽດນາມເຂົາໄມ່ໄດ້ກ່າວໂທດເຂົາເອງນະ, ຣັດເຊຍກໍໄມ່ໄດ້ກ່າວໂທດເຂົາເອງນະ. ແລ້ວໄປເບິ່ງປະເທດຢູເຄຣນ ຣັດເຊຍ ໃຜຝັງລະເບີດໃສ່ດິນຢູເຄຣນລະ? ຮະ? ຖາມດູ ໃຜຝັງລະເບີດໃສ່ຢູເຄຣນ? ມີລະເບີດຢູ່ໃນດິນນັ້ນ ອາເມລິກາຖິ້ມລະເບີດເຫຼີ? ຖາມວ່າອາເມລິກາຖິ້ມລະເບີດເຫຼີ? ນີ້ແຫຼະພີ່ນ້ອງ ມັນກ່າວຫາໃສ່ຜູ້ອື່ນ, ມັນໂຄສະນາຊວນເຊື່ອ, ອາເມລິກາເຂົາບໍ່ໄດ້ເວົ້າ, ເຂົາໄປຕາມຄວາມຈິງ. ດຽວນີ້ໄປເບິ່ງລະເບີດຢູ່ໃນຢູເຄຣນດູລະ, ແມ່ນໃຜລະ? ແມ່ນຣັດເຊຍວາງ, ຣັດເຊຍວາງລະເບີດ. ໄປເກັບເທົ່າໃດກໍບໍ່ເບິດຫັ້ນນະ. ນີ້ແຫຼະ ສາຍດຳວ່າຢາກໃຫ້ລາຊະວົງລາວ ມາໄວໆ ເພິ່ນມາແລ້ວເດ ເພິ່ນອອກມາແລ້ວເດ ພວກເຈົ້າ.